ለኪ ቤተ ክርስቲያን ሎዛ ቤተ ያዕቆብ ወሬዛ አመ ሞተ ብኪ ኢየሱስ ለቤዛ ዘሶረይኪ ዕፀ መዓዛ። ሰላም ለኪ ዘቀደሰኪ አምላክ በደመ ገቦው ጻዕዳ ቤተ ክርስቲያን ቅድስት ቤተ ሳይዳ ባልሐኒ ሞተ ዕዳ። ሰላም ለኪ ቤተ ክርስቲያን ጴጥሮማ ለባሲተ ሞገስ ወግርማ እንተ ነጸረኪ ጤግሮስ ዘራማ ቤተ ክርስቲያን መርዓተ ፌማ። ሰላም ለኪ ኢረከቡ ምንተ ለዕበይኪ ፍጻሜ ዘደማስቆ ጳውሎስ ወጴጥሮስ ዘሮሜ ቤተ ክርስቲያን ቤተ ሱላሜ። ሰላም ለኪ ዘታነጽሒ ጉጉየ ወትቀድሲ አባሴ እለ ተማኅፀነ ብኪ በቅድስት ሥላሴ ቤተ ክርስቲያን ቤተ ውዳሴ። ሰላም ለኪ ዘአብ ወወልድ ወመንፈስ ቅዱስ ምዕራፍ ዝክረ ውዳሴኪ ይፌጽም አፍ ቤተ ክርስቲያን እመ አእላፍ። ሰላም ለኪ ለእለ ንስእል ኀቤኪ ወናስተበቍዕ እሚዜ እምኑዛዜ ወእምትካዜ ለለ ሰዓቱ ወለለ ጊዜ ሰላም ይኩነነ ናዛዜ። ሰላም ለከ ሚካኤል መልአከ አድኅኖ ለነዳይ ዘትትዔየኖ ለዘሰአለከ በተአምኖ ክነፊከ ዘትከድኖ ዘትሰውቅ እጹነ እምተትኖ ቅድመ እግዚእከ ስግድ ዘበአድንኖ ሰአሎ ከመ ይባርከነ ሰፍሐ የማኖ። ሰላም ለከ አፈ ድንግል ተፈናዊ ገብርኤል ብስራታዊ ዖፈ ነደ እሳት አርዓማዊ ፍሥሐ ዜናዊ ፅንሰ ቃል አለባዊ እምእደ ሞት ቤዛዊ በተአምኖ ንሴፎ ዝንባሌ ዚአከ መዓልተ ወሌሊተ ዕቀበነ አንተ። ሰላም ለክሙ ነቢያት ወሐዋርያት ጻድቃን ወሰማዕት ዕዱያን አእሩግ ወሕፃናት ካህናት ወዲያቆናት ደናግል ወመነኮሳት ኄራን መላእክት። ሰላም ለኪ ማርያም ለእግዚአብሔር እሙ ውስተ ማኅበርነ ተጋቢአክሙ አንትሙ ባርኩነ ለአምላክ። ሰላም ለክሙ ሐዋርያት አዕማድ ዘመርሕብ ዘቤተ ክርስቲያን ድኅብ መሠረት ዘኢያሴብብ። ቅዱሳን አባቶች ያቆዩሽ እምነቴ፣ ያቆዩሽ እምነቴ፣ እከተልሻለሁ እስከ ዕለተ ሞቴ። ታላላቅ ነቢያት ተዋህዶ የመሰከሩልሽ ተዋህዶ ቅድስት ሃይማኖቴ ተዋህዶ የጽድቅ በር ነሽ።